देव की। बोलिए जुगावतार श्रीमान श्री श्री सारथी देव की। हरि हरि बोला, हरि हरि बोला। बोलिए जुगावतार श्रीमान श्री श्री सारथी देव की। बोलिए जुगावतार श्रीमान श्री श्री सारथी देव की। सारथी भगवान की। बोलिए श्रीमान श्री श्री सारथी भगवान की। भक्तवत्सल श्रीमान श्री श्री सारथी भगवान की। हरि हरि बोला। से जे खेते नया धारी लुची लुची मारे देखो रंग पिचकारी मुरली मोह लगाई भूतरे बसे कनाई काली लाल गई भारी मधुर हातरे चबिश खाना नजारे मजा जमुना प्रेम कागज मेराई आलो कथा ना हातरे चबिश खाना नजारे मजा जमुना प्रेम कागज मेराई जहारी कथा ना बोलिए जुगावतार श्रीमान श्री श्री सारथी भगवान की। Yeah.
बरसान वाली ओ राधा रानी मेरी प्यारी ଆମର ଅପରାଧ କୋଉଠି ଥରେ ଚିନ୍ତା କରିବେ କଥାକୁ ଆଜ୍ଞା ଆମ ବିପଦ ଆପଦରେ ଯଦି ଠିଆ ହେଇଛନ୍ତି ଯଦି ମତେ ମୁଁ ଗୋଟେ ସାଧାରଣ ଲୋକକୁ ସାହାଯ୍ୟ କରୁଛି ଆଜ୍ଞା 5 ଥର ସାହାଯ୍ୟ କଲା ପରେ 6 ଥର ବେଳକୁ ମୁଁ କହୁଛି କେତେ ଥର ସେ ଭଟା କଣ୍ଠାଟାକୁ ମୁଁ ସିଲେଇ କରିବି ଆଲୋ ବାପା ଯେତେ ଛିଡେଇଲା ଯେତେ ଜଏଣ୍ଟ କଲା ବେଳକୁ ସେ ପୁଣି ଛିଡି ଯାଉଛି ହେଇ ଇଏ କରିବ 5 ଥର କଲା ବେଳକୁ ଆମେ ପୁରା ଆଜ୍ଞା ବିରକ୍ତି ହେଇଯାଉଛୁ ଅକାରଣରେ କୃପା ଆଜ୍ଞା ଜଣେ କରି ଆସୁଛନ୍ତି 13 ମସିହା ଅନୁଷ୍ଠାନ ପକ୍ଷରୁ ଆଜି ପର୍ଯ୍ୟନ୍ତ ଗୋଟିଏ ବାକ୍ୟ ଭଗବାନ ସାରଥୀ ଦେବଙ୍କର କଣ କହିଲେ ଆପଣ ଯିଏ ଯୋଉ ଦୁଃଖ ପାଇଁ ଯାଇଥିବେ ଯିଏ ଯୋଉ ମୀମାଂସା ପାଇଁ ଯାଇଥିବେ ଭଗବାନ ମୋର ଗୋଟିଏ କଥା କୁହନ୍ତି ହମ ହେ ନା ମୁଁ ଅଛି ନା କୁହନ୍ତିନି ମୋ ଭଗବାନ ଆଜ୍ଞା ଇଏ ହଉଛନ୍ତି ମୋ ପ୍ରଭୁ ସାରଥୀ ତ ଅପରାଧ କୋଉଠି ଆମେ ଭଗବାନ କହିବାରେ ଏତେ ଆମେ ଜ୍ଞାନ ମାର୍ଗକୁ ଯିବାର ଆବଶ୍ୟକତା ନାହିଁ ସାଧାରଣ କଥାରେ ଆଜ୍ଞା ଯଦି ସିଏ କହିପାରୁଛନ୍ତି ଆମେ ବି କହିଛୁ ଆମେ ବି ମାନିଛୁ ଗ୍ରହଣ କରିଛୁ ଆମେ ତ କାହାକୁ ଆଜ୍ଞା ବାଧ୍ୟ କରୁନୁ ତ ଦିନେ
दादा ए टुकुना ए पिला टिके साइड दियो साइड दियो साइड दियो साइड दियो साइड দর্শন করতে সাড়ে দিলে আগে